ພໍ່ແມ່ພີ່ນ້ອງປ້ອງປາຍເບິດສູ່ຄົນເນາະ FC ທາງຊ່ອງບ່າວພູມ Official ເນາະ. ສຳລັບມື້ນີ້ເນາະ ບ່າວພູມກະຊິມາຕາມແນວທາງເນາະ ຫວຍລາວສະຕາພີ່ນ້ອງເນາະ ພີ່ນ້ອງເນາະ. ໂອ້ຍ ລາວສະຕານີ້ກະຫຼຸດມາສາມມື້ເນາະ ພີ່ນ້ອງເນາະ, ກະຖືວ່າບໍ່ໄຫວແລ້ວພີ່ນ້ອງ ຫຼຸດແບບນີ້. ເພາະສະນັ້ນບ່າວພູມກະຊິຂໍປັບສູດໃໝ່ເດີພີ່ນ້ອງເດີ, ຂໍປັບສູດໃໝ່ເນາະ ສຳລັບລາວສະຕາເນາະ. ຫຼຸດມາສາມມື້ເນາະ ພີ່ນ້ອງເນາະ. ນີ້ເນາະ ສຳລັບລາວສະຕາງວດວັນທີ 9 ເນາະ, ຜົນມັນອອກກະຄືພີ່ນ້ອງ ຫຍັງວະ 024 024 ກັບອີ່ຫຍັງນະ 024 ກັບ ອ 68 ພີ່ນ້ອງ ນີ້ເນາະ. ໂອ້ຍ ພີ່ນ້ອງເອີຍ 24 14 ອອກ 24 ເນາະ. ໂອ້ ຫຼຸດເນາະພີ່ນ້ອງເນາະ. ນີ້ ສຳລັບລາວສະຕາເຮົາເນາະພີ່ນ້ອງເນາະ ກະຖືວ່າຫຼຸດເນາະພີ່ນ້ອງເນາະ. ບ່າວພູມກະຕ້ອງຂໍໂທດຂໍອະໄພ FC ຫຼາຍໆເນາະພີ່ນ້ອງເນາະ. ບາດນີ້ເນາະ ບ່າວພູມຊິປັບສູດໃຫ້ໃໝ່ເດີພີ່ນ້ອງເດີ. ສຳລັບຊຸດວິນກະແຕ້ມດຽວອີກແລ້ວພີ່ນ້ອງເອີຍ. ນີ້ແຫຼະ 2576 ເນາະ 25 ອອກ 24 ເຫັນບໍ່? ກະແຕ້ມດຽວເນາະ ສຳລັບຊຸດວິນກະພີ່ນ້ອງນະ. ກະໄປກັນຕໍ່ເນາະພີ່ນ້ອງເນາະ ສຳລັບລາວສະຕາງວດວັນທີ 10 ເດີພີ່ນ້ອງເດີ. ບາດນີ້ບ່າວພູມກະຂໍອະນຸຍາດປັບສູດໃໝ່ເດີພີ່ນ້ອງເດີ. ສຳລັບລາວສະຕາງວດວັນທີ 10 ເນາະພີ່ນ້ອງເນາະ, ເພາະວ່າຫຍັງ ມັນຫຼຸດສາມມື້ເນາະພີ່ນ້ອງເນາະ, ບ່າວພູມກະຕ້ອງປັບສູດໃໝ່ເດີພີ່ນ້ອງ. ບາດ ສຳລັບງວດວັນທີ 10 ເນາະ 10 ມີນາຄົມເນາະ. ລາວສະຕາເດີພີ່ນ້ອງເດີ ຫວຍລາວສະຕາ. ຫຼຸດມາສາມມື້ແລ້ວພີ່ນ້ອງເອີຍ. ບ່າວພູມກະຂໍໃຊ້ສູດໃໝ່ເດີ ບາດນີ້ສູດໂຕເດັ່ນສາມໂຕມັນບໍ່ຄ່ອຍມາດອກພີ່ນ້ອງ. ເພາະວ່າຫຍັງ ລາວສະຕານີ້ເນາະ ບ່າວພູມເຄີຍເຮັດແລ້ວພີ່ນ້ອງ, ສຳລັບສູດໂຕເດັ່ນສາມໂຕພີ່ນ້ອງ ບໍ່ຄ່ອຍມາພີ່ນ້ອງ. ລາວສະຕາມັນກະສູດທີ່ມັນຂອງມັນ ມີສູດຂອງມັນຢູ່ພີ່ນ້ອງ, ແຕ່ວ່າບ່າວພູມກະບໍ່ໄດ້ເອົາມາໃຊ້ເນາະ. ຢາກລອງເບິ່ງສູດທີ່ວ່າສາມໂຕນີ້ນະເນາະພີ່ນ້ອງເນາະ. ກະບົນລ່າງຄືເກົ່າເນາະພີ່ນ້ອງເນາະ. ມາເບິ່ງນຳກັນເນາະ ບາດນີ້ ສຳລັບລາວສະຕາເນາະພີ່ນ້ອງເນາະ. ອອກຫຍັງ 8024 11 18 26 89. ມາບາດນີ້ພີ່ນ້ອງ ມາເບິ່ງສູດນີ້ນຳກັນເນາະພີ່ນ້ອງເນາະ. ສຳລັບເດັ່ນເດີພີ່ນ້ອງເດີ ບ່າວພູມກະໃຫ້ເດັ່ນໄປທີ່ 5 ກັບ 6 ເນາະພີ່ນ້ອງເນາະ. ນີ້ສຳລັບລາວສະຕາມື້ອື່ນເນາະ ເດັ່ນ 5 ກັບ 6 ເນາະພີ່ນ້ອງເນາະ ຫຼືວ່າ ເດັ່ນ 5 ກັບ 6 ເດີພີ່ນ້ອງເດີ ເດັ່ນລາວສະຕາມື້ອື່ນເນາະ. ມາເບິ່ງນຳກັນພີ່ນ້ອງວ່າມັນຍັງຊິຫຼຸດອີກບໍ່ເນາະ. 024 56 ນີ້ ມັນກະຕົງກັບສູດນັ້ນເລີຍພີ່ນ້ອງນີ້ 024 ກັບ 56 ເນາະ. 66 ໄດ້ 2 109 ນະ. ບາດນີ້ກະມາລອງຈັບຊຸດວິນນຳກັນເບິ່ງເນາະພີ່ນ້ອງເນາະ. ບາດນີ້ ສຳລັບຊຸດວິນເນາະ 69 ໄດ້ 66 39 92 34 ເນາະ ສຳລັບຊຸດວິນກະພີ່ນ້ອງ. ສຳລັບລາວສະຕາ ມື້ວານນີ້ມັນອອກຫຍັງ 018 ມື້ວານນີ້ອອກ 018 ສອງໂຕອອກຫຍັງເນາະ ມື້ວານນີ້. ອໍ ມື້ວານນີ້ 49 9018 ບໍ 10 18 ໄດ້ 9 ກັບ 0 9012 12 34. ນະ ນີ້ເດີພີ່ນ້ອງເດີ ເດັ່ນ 5 ກັບ 6 ເນາະ ສຳລັບລາວສະຕາມື້ອື່ນເນາະພີ່ນ້ອງເນາະ. ບາດນີ້ກະມາຈັບຊຸດວິນນຳກັນເນາະພີ່ນ້ອງເນາະ. ບາດນີ້ບ່າວພູມຊິຈັບໃຫ້ເນາະ 50 51 52 59 ເດີພີ່ນ້ອງ. ບາງເທື່ອບ່າວພູມເຈາະໃຫ້ມັນກໍບໍ່ມາເດີພີ່ນ້ອງເດີ. ສາຍຮູດສາຍວິ່ງກໍໄປຮູດໄປວິ່ງເອົາເດີພີ່ນ້ອງ. ຕົວເລກກໍເປັນພຽງແນວທາງເນາະພີ່ນ້ອງເນາະ. ນີ້ ບ່າວພູມກໍໃຫ້ເພື່ອເປັນແນວທາງເທົ່ານັ້ນເນາະພີ່ນ້ອງເນາະ. ສ່ວນຊຸດສາມຕົວເນາະ ບ່າວພູມບໍ່ຂໍອະນຸຍາດປ່ອຍເນາະ ເພາະວ່າໄອ້ສາມໂຕນີ້ມັນກິນຍາກຢູ່ແລ້ວເນາະພີ່ນ້ອງ. ສາມໂຕມັນກໍເຂົ້າຍາກຢູ່ແລ້ວເນາະພີ່ນ້ອງເນາະ. ສຳລັບຕົວເດັ່ນເນາະ ບ່າວພູມກໍໃຫ້ເດັ່ນໄປທີ່ 5 ເດີພີ່ນ້ອງ. ສຳລັບລາວສະຕາເນາະ ໃຫ້ເດັ່ນໄປທີ່ 5 0 2 4 6 8 4 4 6 ໄດ້ 0 8 6 2 6 8 4. ພີ່ນ້ອງ ນີ້ກໍເປັນພຽງແນວທາງເດີພີ່ນ້ອງເດີ. ສຳລັບລາວສະຕາງວດວັນທີ 10 ເນາະພີ່ນ້ອງເນາະ. ນີ້ໃຫ້ເດັ່ນ 5 ກັບ 6 ເນາະພີ່ນ້ອງເນາະ. ສຳລັບເດັ່ນໃຫ້ເດັ່ນໄປທີ່ 5 ເນາະ ເດັ່ນ 5 ລອງ 6 ເນາະພີ່ນ້ອງເນາະ. ນີ້ກັບມາເບິ່ງນຳກັນເນາະບາດນີ້. ກັບໄປເບິ່ງຊຸດວິນນຳກັນບາດນີ້ພີ່ນ້ອງ 2 4 6 8 ໄປເບິ່ງຊຸດວິນນຳກັນພີ່ນ້ອງບາດ. ມັນກໍຊິຫຼາຍຄູ່ຫັ້ນແຫຼະ ແຕ່ວ່າບ່າວພູມກໍຕ້ອງໃຫ້ເບິ່ງເນາະ ສຳລັບຊຸດວິນພີ່ນ້ອງ. ຖ້າພີ່ນ້ອງມັກຊຸດວິນກໍຊຸດວິນໄປເນາະ ຖ້າວ່າມັກຊຸດເດັ່ນກໍຊຸດເດັ່ນໄປເດີພີ່ນ້ອງ. ບ່າວພູມກໍບອກໃຫ້ເພື່ອເປັນແນວທາງເນາະພີ່ນ້ອງເນາະ. ຢ່າມາວ່າ ໂອ້ຍ ມັນຫຼາຍບ່າວພູມ. ຊຸມເຈົ້າມັກຕົວເດັ່ນ ຊຸມເຈົ້າກໍເອົາຕົວເດັ່ນໄປເນາະ. ຖ້າວ່າມັກຊຸດວິນກໍຊຸດວິນໄປເນາະພີ່ນ້ອງ. ຊຸດວິນກໍຊິມີຢູ່ 92 92 34 ພີ່ນ້ອງ. ມາເບິ່ງນຳກັນພີ່ນ້ອງ ສຳລັບຊຸດວິນມື້ອື່ນຍັງຊິຫຼຸດຢູ່ບໍ່ພີ່ນ້ອງ? ຫຼຸດມາສາມງວດແລ້ວເນາະ ຊຸດວິນນີ້ເນາະ ເອີຍ ສອງງວດເນາະ. ຫຼຸດມື້ຄືນນີ້ເນາະ ສຳລັບຊຸດວິນເນາະ ງວດດຽວເນາະພີ່ນ້ອງເນາະ. ແລ້ວກໍສອງງວດນີ້ເນາະ ສຳລັບຊຸດວິນເນາະ ງວດກ່ອນມັນອອກສາມໂຕເນາະ 813 ເນາະພີ່ນ້ອງ. ເອົາມາເບິ່ງນຳກັນເນາະ ສຳລັບຊຸດວິນເນາະພີ່ນ້ອງເນາະ. ຊຸດສາມໂຕກໍຊິມີພີ່ນ້ອງ 293 234 934 ນີ້ຄືຊຸດສາມໂຕເດີພີ່ນ້ອງເດີ ຊຸດວິນເນາະ ສຳລັບລາວສະຕາເຮົາ ຊຸດວິນລາວສະຕາເດີພີ່ນ້ອງເດີ. ບ່າວພູມໝັ້ນໃຈວ່າພຸ່ງນີ້ມັນຕ້ອງມາແນ່ໆແຫຼະພີ່ນ້ອງເອີຍ. ມາລໍລຸ້ນນຳກັນເນາະ. ບາດນີ້ກໍມາຈັບຄູ່ນຳກັນພີ່ນ້ອງ 29 23 24 ມັນອອກແລ້ວລະພີ່ນ້ອງ. ມາ ເອົາໄວ້ນຳກໍດີເນາະພີ່ນ້ອງເນາະ 29 23 93 94 34 ນີ້ຄືຊຸດວິນເດີພີ່ນ້ອງເດີນີ້. ອັນນີ້ຄືບ່າວພູມມັກເນາະ ນີ້ມັກສີ່ຄູ່ເນາະພີ່ນ້ອງເນາະ. ສ່ວນ 24 ກັບ 34 ນີ້ເປັນຕົວລອງເນາະພີ່ນ້ອງເນາະ ນີ້ນະ. ນີ້ກະເປັນພຽງແນວທາງເດີພີ່ນ້ອງເດີ ສຳລັບລາວສະຕາເນາະພີ່ນ້ອງເນາະ. ສຳລັບຄລິບນີ້ເນາະ ບ່າວພູມກະຝາກກົດໄລ ກົດແຊ ກົດຕິດຕາມບ່າວພູມ Official ເດີພີ່ນ້ອງເດີ. ສະບາຍດີຄັບ.